ສະບາຍດີ ກັບສະຫວັດດີ FC ທີ່ໜ້າຮັກທຸກໆທ່ານ, ຍິນດີຕ້ອນຮັບເຂົ້າສູ່ຊ່ອງເກດແກ້ວສາວລາວ. ເຊິ່ງມື້ນີ້ສາວເກດແກ້ວມີຄລິບຢາກໃຫ້ພີ່ໆ FC ໄດ້ຮັບຊົມ ໄດ້ຕິດຕາມນຳກັນນັ້ນເອງເນາະ ພີ່ໆ FC ເນາະ. ເຊິ່ງແບບຢູ່ປະເທດໄທເພິ່ນແບບມີກົດໝາຍອອກມາເນາະ ອອກມາວ່າບໍ່ໃຫ້ຄົນໄທ ຫຼືວ່າຫຼາຍໆປະເທດມາຂໍທານເນາະ ມາຂໍທານຢູ່ໃນປະເທດໄທເນາະ ພີ່ໆ FC. ມີກົດໝາຍອອກວ່າຢ່າງເຂັ້ມຂັດເຂັ້ມງວດເນາະ ພີ່ໆ FC ເນາະ. ແຕ່ວ່າເຫັນເນາະ ສາວເກດແກ້ວໄປເຫັນຢູ່ຫຼາຍໆບ່ອນ ຢູທູບບໍ ຢູ່ຕິກຕັອກບໍເນາະ ແບບຈະເປັນຊາວຕ່າງຊາດເນາະ ທີ່ວ່າມັກໄປຂໍທານ ຖ້າເພິ່ນເຫັນແລ້ວເພິ່ນຈະຈັບ ຫຼືວ່າເພິ່ນຈະສົ່ງປະເທດບໍ ຫຼືວ່າເພິ່ນຈະມີແບບວຽກໃຫ້ເຮັດໃໝ່ບໍ ໜ້າຈະປະມານນີ້ເນາະ. ສ່ວນຫຼາຍແມ່ນຈະເປັນຄົນຕ່າງຊາດຫຼາຍເນາະ ຄົນຂະເໝນເນາະ ພີ່ໆ FC ເນາະ ທີ່ວ່າມາຫຼາຍໆນີ້. ສາວເກດແກ້ວກໍບໍ່ໄດ້ຈູ່ໂຈມປະເທດນັ້ນປະເທດນີ້ ແຕ່ວ່າເຫັນຄລິບເພິ່ນເອົາລົງວ່າເປັນຄົນຂະເໝນເນາະ ພີ່ໆ FC ເນາະ. ດຽວເຮົາໄປຕິດຕາມຮັບຊົມຄລິບທີ່ວ່າສາວເກດແກ້ວຈະເອົາມາໃຫ້ພີ່ໆ FC ເບິ່ງ. ກໍຕ້ອງຂໍອະນຸຍາດເຈົ້າຂອງພາບເນາະ ທີ່ວ່າເອົາຄລິບຂອງເພິ່ນໄປເຜີຍແຜ່ນັ້ນເອງເນາະ. ດຽວເຮົາໄປຕິດຕາມຮັບຊົມຄລິບຕົວນີ້ກັນເລີຍເນາະ ພີ່ໆ FC. ມາພີ່ ໃຄພາມາ ໃຄພາມາ? ກຳປູເຈຍ. ກຳປູເຈຍ. ໃຄພາມາຄັບ? ຄັບ. ໃຄພາມາ ໃຄພາມາທີ່ນີ້? ໂອ້ ຄົນໄທ. ມາຈາກກຳປູເຈຍ. ຄັບ. ປະເທດໄທໄມ່ອະນຸຍາດໃຫ້ຂໍທານ ມີຂໍທານນະຄັບ. ດຽວຜົມຈັບສົ່ງ ໂອເຄເນາະ ຈັບສົ່ງ ຕມ. ໂອເຄໄໝ? ຄັບ. ໂອເຄໄໝ? ຄັບ. ໂອເຄ ດຽວຜົມໂທຫາເຈົ້າໜ້າທີ່ກ່ອນນະ. ທີ່ພັກຢູ່ແຖວໄໜ? ຮະ? ພັກຢູ່ແຖວໄໜ? ໄມ່ມີ. ແລ້ວມາຂໍທານທຳໄມທີ່ປະເທດໄທ? ຮະ? ໃສ່ຂາປອມແລ້ວກັບໄປເລີຍ ງັ້ນຜົມຈັບສົ່ງນະ. ໂອເຄ. ລຸກແລ້ວຄັບ ບອກຈະຈັບສົ່ງ ຕມ. ເດີນໄປເລີຍຄັບ ເດີນໄດ້. ແກເປັນໃຜ? ຈັບຊັນມາທຳໄມ? ແກຕ້ອງການອະໄລ? ຊັນຄືນາງຕ່າງດາວ ຕ່າງດາວ ຕ່າງດາວ ໃຊ່ ຢ່າເຂົ້າມານະເພື່ອນ ແກເປັນໃຜ? ໃຊ່ ໂອ້ໂຫ ຄືແບບເປັນຊາວຕ່າງຊາດເນາະ ເປັນຄົນກຳປູເຈຍເນາະ FC ກໍຄືແບບກົດໝາຍຂອງເມືອງໄທເພິ່ນກໍຫ້າມແລ້ວເນາະ ວ່າບໍ່ໃຫ້ຄົນແບບຊາດໃດຕ່າງຊາດກໍມາຂໍທານ ມັນຈະເສຍພາບລັກຂອງປະເທດເພິ່ນເນາະ. ຄືແບບເຂົາຈະເຫັນແບບວ່າຄົນໄທໃຈດີ ແລ້ວກໍແບບຢາກມາ ແລ້ວກໍຄົນໄທມັກຊ່ວຍເຫຼືອເນາະ ແຕ່ແບບກົດໝາຍຂອງບ້ານເມືອງເພິ່ນມັນແບບ ເຂົາອອກກົດໝາຍບໍ່ໃຫ້ມີຂໍທານເນາະ ເພາະວ່າເສຍພາບລັກ ຫຼືວ່າເສຍອັນຂອງບ້ານເພິ່ນເນາະ ແຕ່ກໍແບບຍັງຝືນກົດໝາຍເນາະ FC ເນາະ ຍັງຝືນກົດໝາຍຢູ່ ແບບໄປແລ້ວກໍແບບພວກມີລູກເຕົ້າໄປຫາອອກໂຮງຮຽນ ຄືແບບບໍ່ມີວຽກເຮັດຫວາ ຫຼືວ່າຈັ່ງໃດເນາະ ຈຶ່ງຢາກໄປຂໍທານ ຫຼືວ່າຈະເອີ້ນໃນມຸມແງ່ໜຶ່ງກໍແບບຂີ້ຄ້ານເຮັດວຽກບໍ່ເນາະ ຈຶ່ງແບບໄປຂໍທານເນາະ. ແຕ່ບາງຄົນພິການແທ້ກໍແບບ ຂໍອະນຸຍາດເນາະ ບໍ່ມີລູກບໍ່ມີຫຼານລ້ຽງບໍ່ເນາະ ແບບບ້ານເພິ່ນກໍອອກກົດໝາຍ ຫຼືວ່າເຫັນແບບຄົນໄທໃຈດີ ມັກຊ່ວຍເຫຼືອ ແບບຈະສວຍໂອກາດມາເນາະ ສວຍໂອກາດມາແບບໃຫ້ຊ່ວຍເຫຼືອເນາະ ໜ້າຈະປະມານນັ້ນບໍ່ນະ ພີ່ FC. ຄືແບບບໍ່ວ່າແຕ່ປະເທດໃດເພິ່ນຫ້າມເຂົ້າມາຂໍທານ ແຕ່ຕາມທີ່ສາວເກດແກ້ວເຫັນຫຼາຍໆຄລິບເມືອງໄທນະ ແບບບໍ່ໃຫ້ມີເລີຍເນາະ ແບບນີ້ເນາະ. ຖ້າວ່າແບບສົມມຸດວ່າຄົນຢູ່ໃນປະເທດຂາດແຄນ ແບບບໍ່ມີເງິນ ບໍ່ມີອີ່ຫຍັງໃຊ້ ແບບໂຮງຮຽນກໍແບບ ເພິ່ນຈະຊ່ວຍເຫຼືອ ລະດົມທຶນກັນຊ່ວຍເຫຼືອນັ້ນເອງເນາະ FC ຄືຕາມທີ່ສາວເກັດແກ້ວໄດ້ເຫັນເດ້ ຊ່ວຍເຫຼືອກັນເນາະ ແບບ ມັນມີແບບຮຽນຟຣີກໍໜ້າຈະມີເນາະ FC ເນາະ ແບບ ຄືແບບເຂົາຈະຮຽນຟຣີ ຫຼືວ່າມີທຶນມາຊ່ວຍເຫຼືອນັ້ນເອງເນາະ ແບບອັນນີ້ລະເພິ່ນຫ້າມແລ້ວ ກົດໝາຍໄທມີຢູ່ແລ້ວ ແຕ່ກໍຍັງດື້ດັນເຂົ້າມາເນາະ ເຂົ້າມາແບບ ມາຂໍທານ ມານັ່ງແຄມທາງ ແຕ່ຢູ່ບ້ານສາວເກັດແກ້ວຍັງບໍ່ມີກົດໝາຍແບບນີ້ເດ້ FC ຢາກໃຫ້ມີກົດໝາຍຢູ່ແບບນີ້ ມີຢູ່ຝັ່ງໄທແບບນີ້ເນາະ ຄືຢູ່ບ້ານສາວເກັດແກ້ວນີ້ຫຼາຍສຸດເລີຍເນາະ ເລື່ອງຂໍທານນີ້ແບບ ເວົ້າຄວາມຈິງກໍແບບບາງຄົນນະ ລວຍແລ້ວກໍຍັງໄປຂໍທານໄດ໋ ໄປເຫັນ ໄປເລາະໄປຫຼິ້ນນະ ເຫັນຫຼາຍໆເນາະ ອຸ້ມລູກອຸ້ມເຕົ້າ ແບບອີ່ຕົນລູກເຂົາກໍມີໄຫ້ ຢາກນອນ ຢາກກິນຂະໜົມ ຢາກນອນ ມັນຮ້ອນ ອາກາດມືດມັດເນາະ FC ແບບເຫັນແລ້ວກໍແບບອີ່ຕົນເດັກນ້ອຍໄດ໋ ແບບພໍ່ແມ່ເຂົາເອົາມານະ ລຳບາກແຮງ ເອົາມາເຮັດຫຍັງ ແບບເຂົາມີມືມີຕີນວ່າຊັ້ນຊະເນາະ FC ສາມາດເຮັດເອົາເອງ ແຕ່ຍອມຮັບເມືອງໄທແບບເຂົາແບບກົດໝາຍເຂົາເຄັ່ງຄັດ ຂະໜາດມີກົດໝາຍເຂົາເຄັ່ງຄັດ ກໍຍັງມີຄົນຕ່າງຊາດເຂົ້າມາເນາະ ຢູ່ປະເທດລາວເຮົານີ້ແຮງຫຼາຍໃດ໋ເນາະ FC ຄືແບບເວົ້າມາກໍຈະວ່າດູຖູກປະເທດຕົວເອງກໍບໍ່ແມ່ນເນາະ FC ເລົ່າສູ່ກັນຟັງເນາະ ເລົ່າສູ່ກັນຟັງວ່າປະເທດເຮົາເປັນຈັ່ງໃດຈັ່ງໃດເນາະ ກົດໝາຍເປັນຈັ່ງໃດນັ້ນເອງເນາະ FC ບໍ່ໄດ້ດູຖູກປະເທດຕົວເອງເນາະ ຄືແບບໄປໄທ ຄົນໄທເຂົາໃຈດີເນາະ ຄົນກໍຈະມັກໄປ ເຫັນບໍ່ ແຮງງານລາວທີ່ວ່າໄປຝັ່ງໄທໄປເຮັດວຽກເນາະ ຄ່າແຮງໄດ້ແບບເຍີະ ໄດ້ຫຼາຍນັ້ນເອງເນາະ FC ນະ ສຳລັບຄລິບນີ້ກໍຕາມນີ້ເນາະ FC ກົດໝາຍຢູ່ໄທກໍແບບສຸດຍອດເລີຍ ແຕ່ກໍຍັງມີຄົນມາຝືນກົດເນາະ ມາເສຍພາບລັກຂອງບ້ານເພິ່ນ ປະເທດເພິ່ນໄດ໋ເນາະ.